ຫົກອີກແລ້ວ ຫົກອີກແລ້ວ 606 ຄັບ ພີ່ນ້ອງຄັບ 06666 ຄ່ະ. ເອົ້າ ກໍຕົວດຽວກັບແມ່ຢູ່ເດ້ ແມ່ 62 ໜູ 66. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາພົບພໍ້ກັນໃນເວລາປະມານ 3 ທຸ່ມກວ່າໆແລ້ວເນາະພີ່ນ້ອງເນາະ. ສາວຕຸກກະອາບນ້ຳມາຮຽບຮ້ອຍແລ້ວພີ່ນ້ອງ ຕຽມຕົວຈະເຂົ້ານອນແລ້ວລະພີ່ນ້ອງ. ແຕ່ວ່າກ່ອນຈະເຂົ້ານອນ ເຮົາມາເວົ້າຈາເຖິງຄອບຄົວສີວິໄລກັນກ່ອນເນາະພີ່ນ້ອງເນາະ. ຄືມື້ນີ້ວັນທີ 26 ເນາະພີ່ນ້ອງ ສາວຕຸກອັດຄລິບເປັນວັນທີ 26 ເນາະພີ່ນ້ອງເນາະ. ເຊິ່ງທາງຄອບຄົວສີວິໄລກໍໄດ້ພານ້ອງທິດາລາວນະ ໄປກາບຂໍພອນ ຫຼື ໄປກາບເພື່ອສະແດງຄວາມເຄົາລົບຕໍ່ແມ່ຮັນນີເນາະພີ່ນ້ອງເນາະ ໄປເຖິງສານຢູ່ທີ່ບ້ານເມີຍເນາະພີ່ນ້ອງເນາະ ຢູ່ທີ່ບ້ານເກີດຂອງແມ່ຮັນນີເນາະພີ່ນ້ອງ ເພື່ອສະແດງໃຫ້ເຫັນວ່າທິດາລາວນະຍັງເຄົາລົບນັບຖືແມ່ຮັນນີຢູ່ຕະຫຼອດເວລາເນາະພີ່ນ້ອງ. ເຊິ່ງນ້ອງທິດາລາວກໍຄືໄດ້ຮັບຄວາມເມດຕາຈາກຄອບຄົວຂອງແມ່ຮັນນີເນາະພີ່ນ້ອງ ໂດຍການທີ່ທາງພໍ່ດາວບ້ານດອນເນາະພີ່ນ້ອງ ໄດ້ຍົກເພງຂອງແມ່ຮັນນີນະມາໃຫ້ກັບທິດາລາວຂອງເຮົານະໄດ້ສານຕໍ່ເນາະພີ່ນ້ອງ. ອັນນີ້ຄືຄວາມມີນ້ຳໃຈ ແລະ ຄວາມເມດຕາຂອງຄອບຄົວຂອງແມ່ຮັນນີທີ່ມີຕໍ່ນ້ອງທິດາລາວເນາະພີ່ນ້ອງເນາະ ແລະ ນ້ອງທິດາລາວພີ່ນ້ອງ. ຄອບຄົວສີວິໄລ ແລະ ນ້ອງທິດາລາວບໍ່ເຄີຍລືມເນາະພີ່ນ້ອງ ຍັງລຳລຶກ ແລະ ຍັງຊາບຊຶ້ງໃນນ້ຳໃຈນີ້ສະເໝີເນາະພີ່ນ້ອງ. ຄືທາງຄອບຄົວສີວິໄລກໍພານ້ອງທິດາລາວນະມາກາບໄຫວ້ ມາເຄົາລົບສານຂອງແມ່ຮັນນີເນາະພີ່ນ້ອງ. ເຊິ່ງມື້ນີ້ວັນທີ 26 ເນາະພີ່ນ້ອງ ວັນຄົບຮອບຂອງການຈາກໄປຂອງແມ່ຮັນນີເນາະພີ່ນ້ອງເນາະ ມາຂໍອະນຸຍາດການຮ້ອງເພງ ຫຼືວ່າມາຂໍໂຊກຂໍລາບເນາະພີ່ນ້ອງເນາະ ຂໍໃຫ້ຮ້ອງເພງຂອງແມ່ຮັນນີ ຂໍໃຫ້ລາບລື່ນອອກມາທຸກເພງເນາະພີ່ນ້ອງ ມາຂໍໂຊກຂໍລາບ ເພື່ອໃຫ້ນ້ອງທິດາລາວ ແລະ ຄອບຄົວສີວິໄລນະມີທຶນໃນການໄປອັດເພງຂອງແມ່ຮັນນີທຸກໆເພງໃຫ້ຄົບເນາະພີ່ນ້ອງເນາະ. ເຊິ່ງສາວຕຸກເອງກະແບບວ່າພໍເຫັນຄລິບນີ້ແລ້ວກະຮູ້ສຶກດີເດ້ພີ່ນ້ອງ ຮູ້ສຶກດີທີ່ທາງພໍ່ຄູສີວິໄລນະບໍ່ເຄີຍສອນໃຫ້ນ້ອງທິດາລາວນະລືມຜູ້ມີພະຄຸນເນາະພີ່ນ້ອງເນາະ. ເຊິ່ງຄອບຄົວຂອງແມ່ຮັນນີກໍຄືມີພະຄຸນຕໍ່ນ້ອງທິດາລາວເນາະພີ່ນ້ອງເນາະ. ເຊິ່ງນັກຮ້ອງແຕ່ລະຄົນເນາະພີ່ນ້ອງ ບໍ່ເຄີຍມີໃຜທີ່ໄດ້ຮັບໂອກາດດີໆແບບນີ້ ບໍ່ເຄີຍມີໃຜໄດ້ຮັບເພງທີ່ຫຼາຍເຖິງຂະໜາດນີ້ເນາະພີ່ນ້ອງເນາະ. ນັ້ນກໍຄືເພງຂອງແມ່ຮັນນີເນາະພີ່ນ້ອງ ນ້ອງທິດາລາວໄດ້ຮັບຄວາມຮັກ ໄດ້ຮັບຄວາມເມດຕາຈາກຄອບຄົວຂອງແມ່ຮັນນີເນາະພີ່ນ້ອງເນາະ. ສາວຕຸກເອງນະເຫັນແລ້ວຊາບຊຶ້ງ ຊາບຊຶ້ງໃນຄວາມຮັກ ຊາບຊຶ້ງໃນຄວາມເອັນດູຂອງຄອບຄົວຂອງແມ່ຮັນນີ ຫຼື ພໍ່ດາວບ້ານດອນເນາະພີ່ນ້ອງ ທີ່ມີຕໍ່ນ້ອງທິດາລາວເນາະພີ່ນ້ອງເນາະ. ພໍນ້ອງທິດາລາວກາບໄຫວ້ຂໍພອນ ແລະ ກາບໄຫວ້ເພື່ອສະແດງຄວາມເຄົາລົບຕໍ່ສານແມ່ຮັນນີແລ້ວ ແລ້ວກະນ້ອງທິດາລາວເຮົາກະມາຄົວລູກປິງປອງເນາະພີ່ນ້ອງ ເພື່ອຄົວຫາລາງວັນເນາະພີ່ນ້ອງເນາະ ວ່າມື້ນີ້ທາງແມ່ຮັນນີນະຈະໃຫ້ໂຊກໃຫ້ລາບຫຍັງແດ່ຕໍ່ລູກສາວຄົນນີ້ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປເບິ່ງກັນພີ່ນ້ອງວ່ານ້ອງທິດາລາວນະຈະໄດ້ເລກຫຍັງໃນມື້ນີ້ເນາະພີ່ນ້ອງເນາະ. ເຮົາໄປເບິ່ງໄປຊົມໄປນຳກັນເດີ. ກ່ອນອື່ນໝົດ ສາວຕຸກເອງກະຕ້ອງຂໍອະນຸຍາດນຳເຈົ້າຂອງຄລິບແດ່ເດີ ທີ່ຈະເອົາຄລິບດີໆແບບນີ້ລົງມາເຜີຍແຜ່ຕໍ່ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ວັນນີ້ຄ່ະ 26 ກຸມພາພັນ 2569 ຄົບຮອບ 34 ປີມໍລະນະການນະຄະ ແມ່ຮັນນີ ສີອີສານຄ່ະ ລາຊິນີໝໍລຳນະຄະ. ທີມງານບ້ານສີວິໄລຂອງເຮົາຄ່ະ ໄດ້ເດີນທາງມາກາບແມ່ຮັນນີນະຄະ. ນ້ອງທິດາລາວຄ່ະ ล้วງໄຫຈັບປິງປອງ ຕົວແລກ 6 ຕົວທີສອງ 0 ຄ່ະ. ຢາກປ່ຽນມືຕິ ຮູ້ສຶກວ່າມັນໄມ່ໝານເລີຍ. ມີຮອດກາງວ່າມືຂ້າງນີ້ບໍ່ໝານ ໂອ້ຍເນາະ ຈ່ອຍເອີຍ. ມັນຂຶ້ນມາສອງອັນ ແລ້ວກໍໜູຕັ້ງໄວ້ວ່າໃຫ້ມັນກະເດັນເຂົ້າມາໃນມືເອງ ມັນກໍກະເດັນ. ມັນຈະເຂົ້າ ແລ້ວກໍດູດປຶບຂຶ້ນເລີຍ. ໂອ້ ມັນຂຶ້ນມາຫຼາຍເລີຍ. ກໍນານເກີນ. ເອົາເລກທີ່ເຂົ້າກ່ອນ ກໍຈະວິ່ງເຂົ້າມາ ເລກອະໄລລູກ? 6 ອີກແລ້ວ 6 ອີກແລ້ວ. 606 ຄັບພີ່ນ້ອງຄັບ. 06666 ຄ່ະ. ເອົ້າ ກໍຕົວດຽວກັບແມ່ຢູ່ເດ້ ແມ່ 62 ໜູ 66. 62 ກັບ 66 ຕົວດຽວກັນເດີ. ສູ້ກັນເດີເຮົາ ລູກກັບແມ່. 6 ກະຄັນເບິ່ງຈັ່ງມັນກໍເປັນ 9 ເດ້. ສອງຕົວນະ. ໄອ້ສອງຕົວນະ. ສອງຕົວທ້າຍລູກ. ສອງຕົວທ້າຍ. ເມື່ອວານກໍບອກວ່າ 40 ບວກ 60 ເປັນເທົ່າໃດ ທິດາ ກໍບອກ 06. ເອົາສອງຕົວທ້າຍນະ. ຕົວທ້າຍ ອ່ະ ປຶບ ມັນຍັງໄມ່ກະເດັນນະພໍ່. ເອົ້າ ນີ້ໄງ ບາງຄົນຈະກະເດັນງ່າຍໆ. ໄຫນດູຊິ. ປຶບ 2 ອັນນີ້ລະລູກ 2 2. ທາງນີ້ດ້ວຍ. 2 ມາ. ໂອເຄ. ອ້າວ ອີກໜຶ່ງຕົວ ອີກໜຶ່ງຕົວ ອ້າວ. ປຶບ ອະໄລລູກ? ໂອ້ໂຫ ອະໄລຄະ? 27. 7. 7 ໃຊ່ໄໝຄະ? ອ້າວ 2772 ສາທຸລູກ. 27 ເດີ ສາທຸລູກ. ອ້າວ ອີແມ່ຊິໃຫ້ທຶນໃຫ້ຮອນ ອີຫຼ້າທິດາລາວ ໄດ້ເຮັດດົນຕີເພງທີ່ເຫຼືອໃຫ້ຄົບ ໃຫ້ໂຊກໃຫ້ໝານເດີ ພີ່ນ້ອງບ້ານສີວິໄລເຮົາກໍໄດ້ ໄດ້ມາເຮັດດົນຕີອີຫຼ້າທິດາລາວ ເພງສືບສານຕຳນານແມ່ຮັນນີ້ ໃຫ້ຄົບເຖິງ 24 ເພງເລັວໆ ຄ່ະ. ເປັນຈັ່ງໃດພີ່ນ້ອງ ຄືທາງຄອບຄົວສີວິໄລກະໄດ້ພານ້ອງທິດາລາວນະ ໄປກາບໄຫວ້ຂໍພອນ ຫຼື ໄປກາບໄຫວ້ເພື່ອສະແດງຄວາມເຄົາລົບນັບຖືຕໍ່ສານແມ່ຮັນນີ້ເນາະພີ່ນ້ອງ. ຄືຢາກໃຫ້ນ້ອງໄດ້ຮູ້ໄວ້ວ່າ ພີ່ນ້ອງ ວ່ານ້ອງນະໄດ້ເພງຂອງແມ່ຮັນນີ້ມາຍ້ອນຄວາມຮັກ ແລະ ຄວາມເມດຕາຈາກຄອບຄົວຂອງແມ່ຮັນນີ້ເນາະພີ່ນ້ອງ. ຖ້າຫາກວ່າເພິ່ນບໍ່ຮັກ ເພິ່ນບໍ່ເອັນດູ ເພິ່ນບໍ່ໃຫ້ຢ່າງແນ່ນອນເນາະພີ່ນ້ອງເນາະ. ກໍຄືທີ່ເຮົາຮູ້ກັນລະພີ່ນ້ອງ ວ່າທີ່ຜ່ານມາກໍຄືທາງພໍ່ດາວັນດອນ ເພິ່ນກໍໄດ້ເກັບເພງຂອງແມ່ຮັນນີ້ມາກໍຄ່ອນຂ້າງຫຼາຍປີແລ້ວເນາະພີ່ນ້ອງເນາະ. ແລ້ວມາວັນໜຶ່ງພີ່ນ້ອງ ເພິ່ນໄດ້ມາເຫັນນ້ອງທິດາລາວ ເພິ່ນຄືຊິໂຊກຊະຕາ ເພິ່ນຄືຊິຮັກ ແລະ ເອັນດູເນາະພີ່ນ້ອງ. ເພິ່ນເຖິງໄດ້ມອບເພງຂອງແມ່ຮັນນີ້ນະ ໃຫ້ກັບນ້ອງທິດາລາວເປັນຄົນສານຕໍ່ເນາະພີ່ນ້ອງເນາະ. ແລ້ວພໍນ້ອງທິດາລາວເພິ່ນຂໍພອນ ຫຼື ກາບໄຫວ້ສານແມ່ຮັນນີ້ແລ້ວລຽບຮ້ອຍ ແລ້ວກະນ້ອງເອງກໍມາຄົວປິງປອງເພື່ອຫາໂຊກຫາລາບເນາະພີ່ນ້ອງ. ແມ່ເພິ່ງເພິ່ນກໍບອກວ່າ ຂໍໃຫ້ແມ່ຮັນນີ້ນະ ໃຫ້ໂຊກໃຫ້ລາບທິດາລາວແດ່ເດີ ເພາະວ່າຢາກໄດ້ທຶນນະ ໄປແບບວ່າຢາກໄດ້ທຶນນະ ເພື່ອໄປເປັນການແບບວ່າອັດເພງຂອງແມ່ຮັນນີ້ໃຫ້ລຸລ່ວງໝົດທຸກເພງ ໃຫ້ລຸລ່ວງໄປດ້ວຍດີເນາະພີ່ນ້ອງເນາະ. ກໍຈະເປັນປະມານນີ້ເນາະພີ່ນ້ອງ ແລະ ນ້ອງເອງກໍໄດ້ເລກມາແລ້ວເນາະພີ່ນ້ອງ. ສາວຕຸກເຊື່ອໄດ້ເລີຍນະພີ່ນ້ອງວ່າທາງ FC ທຸກຄົນນະ ຈະເຫັນເນາະພີ່ນ້ອງວ່ານ້ອງທິດາລາວນະ ຄົວເລກຫຍັງໄດ້ເນາະພີ່ນ້ອງເນາະ. ແລະ ວັນທີ 1 ເຮົາມາເບິ່ງກັນພີ່ນ້ອງວ່າ ເລກທີ່ທິດາລາວຈັບໄດ້ຈະຖືກຫຼືບໍ່ເນາະພີ່ນ້ອງ. ສາວຕຸກເອງກະຂໍໃຫ້ນ້ອງທິດາລາວ ແລະ ຂໍໃຫ້ຄອບຄົວສີວິໄລ ຂໍໃຫ້ໄດ້ດົນໆເນາະພີ່ນ້ອງ ເພື່ອຈະເອົາທຶນນີ້ມາເພື່ອມາເປັນການອັດເພງ ຫຼື ມາເປັນທຶນໃນການອັດເພງຂອງແມ່ຮັນນີ້ເນາະພີ່ນ້ອງ ໂດຍການທີ່ນ້ອງທິດາລາວນະ ມາຮ້ອງເພງ ມາສານຕໍ່ເພງຂອງແມ່ຮັນນີ້ ໃຫ້ລຸລ່ວງໄປໄດ້ດ້ວຍດີເນາະພີ່ນ້ອງ. ເຮົາກໍມາຄອຍເບິ່ງກັນພີ່ນ້ອງວ່າເລກທີ່ທິດາລາວຂອງເຮົາຈັບໄດ້ຈະຖືກຫຼືບໍ່ເນາະພີ່ນ້ອງ. ແຕ່ສາວຕຸກກະຂໍອວຍພອນໃຫ້ຄອບຄົວສີວິໄລເຮົາ ຂໍໃຫ້ໄດ້ດົນໆເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ມື້ນີ້ສາວຕຸກເອງກໍພາພໍ່ແມ່ພີ່ນ້ອງມາຊົມພາບບັນຍາກາດທີ່ນ້ອງທິດາລາວໄປກາບໄຫວ້ ຫຼື ໄປຂໍພອນສານຂອງແມ່ຮັນນີ້ ເພື່ອສະແດງເຖິງຄວາມເຄົາລົບ ແລະ ສະແດງໃຫ້ເຖິງວ່າ ໃຫ້ຮູ້ວ່ານ້ອງທິດາລາວ ແລະ ຄອບຄົວສີວິໄລລຳລຶກເຖິງແມ່ຮັນນີ້ຢູ່ສະເໝີເນາະພີ່ນ້ອງເນາະ. ສາວຕຸກເອງກໍພາພໍ່ແມ່ພີ່ນ້ອງມາຊົມເດີ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກໍຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.